ሓይሳም ወሓይሳት መተቕብለትና ሰኒ ማስያም፣ ሰዓት ሰማን ካብ ባህለ እግለ ሰዓት ላነዳለ ኣኽባር ቀበት ዓድ ወኻርጅ ቀድመኩም። ሰልፍ ኣርእስ ኣኽባር። እት ኤርትርያ ለመርከዞም ዲፕሎማሲን እግል ሸዕብ ወሕኩመት ኤርትርያ ናይ ሰብር ለሀበኩም ልእኮታት ለሓልፈ ህለው። ዮም እት መራክዝ መርመራ እቅሊም ምግብ እበ ገብአ መርመራታት 14 መዋጥን ቫይረስ ኮሮና ረክበዮም። መሽሩዕ ተዋብ ሐሊብ ድባርዋ ለተአትናይት ፍገሪት ትረከብ ምኑ ህሌት። ረኢስ ግብለት ኮርያ መሻክል ሽብህ ጀዚረት ኮርያ እግል ልትሃወን ክም ከድም ሸርሐ። ሩስያ ምን ሕዱድ ዩክሬን ዝያድ 10,000 ዐሳክረ አፍገረት። ቻይና ወካዛኪስታን ዕላቀተን እት ለትፈናተ መጃላት ክምሰል ለአደቅበ አከደያ። እት ኤርትርያ ለመርከዞም ዲፕሎማሲን እግል ሸዕብ ወሕኩመት ኤርትርያ ናይ ሰብር ወኤማን ለሀበኩም ልእኮታት ለሓልፈ ህለው። እት ኤርትርያ ለመርከዞም ስፈራ መስኡሊን ሽኡን ሰፋራት፣ ቁንሱልያት ወብዕዳም ዲፕሎማሲን ወመስኡሊን ሙአሰሳት ሙነዘመት መጅልስ ቅራን እበ መናሰበት እስትሽሃድ ምሔርባይ ረመዳን መሐመድ ኑር እት አስመረ ቃዐት ደንደን እተ ለትከሰተ ስጅል ሐዘን እግል ሸዕብ ወሕኩመት ኤርትርያ ኤማን ወሰብር ለሀበኩም ልእኮታት ለሓልፈ ህለው። እተ ዮም ለትከሰተ ወእግል ሰለስ ምዕል ለአተላለ መናሰበት ለዲፕሎማሲን እትለ መደት ሐዘን ምስል ሸዕብ ወሕኩመት ኤርትርያ ናይ ሑትነት ምስንዮት ለሸርሕ ልእኮታት ከትበ ህለው። ዮም እት መራክዝ መርመራ አቅሊም ምግብ እበ ለገብአ ናይ ላቦራቶሪ መርመራ 14 መዋጥን ቫይረስ ኮሮና ክምሰል ጸንሐቶም ተአከዳ። መሳክቦም ህዬ ክልክልኦት ምን ጣባ፣ ገጀረት ወከርስ መዲነት፣ ኦሮት ህዬ ምን ጸጸራት፣ ዐዲ ሰግዶ፣ አርበዕት አስመራ፣ እንዳ ጀርመን፣ ማይ ተመናይ፣ ጸዕዳ ክርስትያን፣ መዓስከር ደንደን ክምሰልሁመ ስነይቶም። እሊ ክእነ ዲብ ሀላ፣ ቫይረስ ኮሮና እንደ ረክበዮም ከዲብ እስብዳልየት እቅሊም ምግብ መራዐየት ገብእ እግሎም ለዐለው 11 መዋጥን እንደ ሐየው ሱርሓም ህለው። እብ አሳስ እሊ ዓም ናይላ ቫይረስ ኮሮና ለረክበዮም መዋጥኒን አስክ እለ ዮመተ 80,063 ባጽሕ ሀላ። 7,784 ምን እሎም እንደ ሐየው ለትሳርሐው፣ 76 ለትወፈው፣ 203 አስክ እለ እት እስብዳልየት መራዐየት ገብእ እግሎም ለህለው ቶም። ውዛረት ዓፍየት 3 ጃንዋሪ ሰነት 2022። ወጠንያይ መአሰሰት ብሑስ ሐርስ ሐልሐለ ወቅስም ኤክስቴንሽን ሐርስ እቅሊም ግብለት ምስል ናይ ዐማር ሰብ ሽርከት እበ መትዓዋን ለአንበተዩ መሽረዕ ተዋብ ሐሊብ ድባርዋ ለተአትናይት ፍገሪት ትትረከብ ምኑ ህሌት። ሀደፍ ናይለ መሽሩዕ እት ብሩር ወሽብህ መዳይን ለነብር ሐረስታይ ሐ ሐሊብ እንደ ተወበ እተይ እቅትሳድ ዓኢላቱ እግል ወቀሎት ክምሰልቱ እት መአሰሰት ብሑስ ሐርስ ሐልሐለ ምኤምራይ ተዋብ ንዋይ አሰይድ እስክንድር ተስፋይ ሸርሐ። ለመሽሩዕ እት ክፍለት ሰነት 2014 እት ሰብዕ ዐዶታት እበ ነብሮ 20 ሐረስታይ ክምሰል አንበተ ለሸርሐ አሰይድ እስክንድር፣ አስክ እለ እት 19 ዐዶታት ለነብሮ 51 ሐረስታይ መትነፈዕት ናዩ ጋብአም ክምሰል ህለው ሸወደሐ። ምኤምራይ ተዋብ ንዋይ እት ሙዲርየት ድባርዋ አሰይድ ዮናስ ዑቅባ ሚካኤል እብ ተረቱ፣ ለመሽሩዕ እግለ ልትሰርገል ቀድየት ነብረ ንዋይ፣ ጅንስ ናይለ ሐ፣ ፈህም ሐረስቶት፣ ዓፍየት ንዋይ ክምሰልሁመ መበገስ ለገብእ ረአስ ማል ምህም ክምሰልቱ፣ እትሊ መጃል እሊ ሰዳይት እግል ልርከቦ ክምሰል ሸቄ ሐበረ። መብዝሖም ምነ ሐረስቶት እት ንዋዮም መርዒት ሰኔት ሰበት ወዱ፣ ምን ክልኤ አስክ ሐምስ ረአስ ሐሊብ ለተውቦ እት ደረጀት ባጽሓም ክምሰል ህለው እት ሸርሖ የኒ መቅደረት ወእንየት እግል ለቦም ሐረስቶት በርናምጅ ወዘዖት እግል ልተላለ ክምሰልቱ አትአመረ። ስካን ዐዲ ሎጎ ወገዛ ላምዛ ላቶም መትነፈዐት ናይለ መሽሩዕ እተ ለሀበው ረአይ፣ እትሊ ወቅት እሊ ዕዳዮም እንደ ደፍዐው እት ምልክየት ክምሰል ተዐደው ወእት መንበሮሆም ተቅይር ክምሰል አምጽአው ሸርሐው። ወጠንያይ ኮንፌዴሬሽን ሸቃለ ኤርትርያ እብ መናሰበት ሰነት ሐዳስ ሰነት 2022 እት መሽሩዕ ከዛን ጋሕቴላይ ፕሮግራም እግል ለህለው አንፋር ሐረባ። እተ ሓክመት እቅሊም ቅብለት በሐር ቀያሕ አሰይደ አስመረት አብርሃ፣ ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ረዘነ አዶናይ፣ ወቃደት ጄሽ እተ ለሐድረዋ መናሰበት፣ ሜርሓይ ሽቁል ናይለ መሽሩዕ አሰይድ ዳንኤል መብራቱ፣ እብ ስሜት ሸሪከት ብናእ በሐር ቀያሕ ክፈል ዴሽ 61 ወአት መቃርሖት ማሽነሪ ዐዲ ሀሎ እተ አስመዐ ከሊመት፣ ኮንፌደራልየት ሸቃለ ኤርትርያ ሰነት ሐዳስ ምስላ እት ዐማር ወጠን ፍሩራም እግለ ዐለው እግል ሓሉፈ ለነስአያ መባደረት ሐመዳ። እሊ ውዳይ ስን እተ ሽቁል ፍሩራም እግለ ሀለው አንፋር ለከሉቀ ቅወት እብ ቀሎ-ቀሎ ክምሰል ኢትትረአ ዲብ ሸርሕ፣ ብዕዳም መአሰሳት ወመሓብር እግል ልትለያሁ አትፋቀዳ። ነፈር ኮንፌደሬሽን ሸቃለ ኤርትርያ ፈርዕ አቅሊም ቅብለት በሐር ቀያሕ ሰይድ አማኑኤል አድሐኖ እብ ተረቱ፣ ሰነት ሐዳስ እት አካን ዐማር ምስል ሰብ ምስትንክር አመሕበሮት ራሐት ደሚር ለከልቅ ክምሰልቱ ሸርሐ። እት ሙዲርየት ስነይ ለትሰተተ በርናምጅ ዐማር እግል ልትዓወት ዶር ስካን ለልትሐመድ ክምሰልቱ ትሸርሐ። ታምም ጽበጡ ምን ሓምድ አቡበከር እግል ልትቀደም ቱ። እት ሙዲርየት ስነይ እግል ልሰርገል ለሰተተ በራምጅ ዐማር እግል ልትዓወት ስካን ናይለ ድዋራት እበ ወድው ወለተላሉ ለህለው ፊራሮ ዐማር ለልትሐመድ ክም ትሸርሐ። እዳረት ናይለ ሙዲርየት እት ዮም 30 ዲሰምበር እተ ወዴቱ ጌማ፣ ወራታት ሕፍዘት ማይ ወትርበት አሳናይ ዐግም ዐሊ ግድር ክምሰሌሁመ አስረቶት ዕጨይ ሴሰበን ወነዳፈት ድዋር ለሸምል ካድም፣ እብ ዛይደት መሻረከት ሸዐብ ክምሰል ሰርገለት ወደሐ። ሐርስ ከረም እበ ከስስ ለትቀደመ ተቅሪር ዮም ዓመት ለትትሐመድ ዝላም ክምሰል ዘልመት፣ ምናተ ለመትመዳደ ለሳወ ሰበት ኢዐለ ምነ ተሐረሰ ዝያድ 16,000 ሄክታር ለዝያድ 70,000 ሄክታር ሌጠ እት እተይ ክምሰል በጽሐ፣ ምን ሐርስ መስኖ ህዬ 76,793 ኩንታል ፈዋኪህ ክም ትረከበ ተሐበረ። እት መጃል ዓፍየት ህዬ ገሽለት ሕማም መላርየት ወሱክ ክም አርኤት፣ ለሕማም ወመደረቱ እግል ዳፍዖት ምስዳራት ክምሰል ነስአ፣ በራምጅ ተዕሊም እግል ወሰዖት እት እዳራት ደዋይሕ ፋንኮ ወ13 ናይ አወላይ ደረጀት መዳርስ ክምሰል ከሰተት ሸረሐ። ሙዲር ሙዲርየት ስነይ አሰይድ ስዩም ገብረየሱስ እተ አስመዐያ ከሊመት፣ እተ ሙዲርየት ምነ ትወዘዐ 3300 ሩክሰት ለልጀደድ ዐለ 1544 ሌጠ ክም ትሸሬሕ፣ እት ክድመት ለይሀለ ሩከስ ድዩናት በዝሕ እቱ ሰበት ሀለ ምን ጽባብሕ ሕገ እግል ልግበእሉ ትፋነ። ለክነት ሀላ ሰብ ሙአሰሳት እተ ሙዲርየት እግል አንፋር ቅዋት ድፋዕ ለልውዕል 1.3 ሚልዮን ናቅፋ ክምሰል በረዐው ለሐበረ አሰይድ ስዩም፣ ወቀሎት እተይ ሐርስ፣ ዳፍዖት ሰሪት ዕጨይ፣ አርሀዮት መሕገዝ ማይ ሲቶ መዲነት ስነይ፣ አከቦት ደራኢብ ሕኩመት ወበሊስ ናይለ ምን ዐግሎ ተዕሊም ለአትካረመው ደረሰ ምን አውለውያት ሰነት 2022 ክምቶም አፍሀመ። መሻርከት እብ ተረቶም ወጀዶት አድመኖት አድውየት እት ሙአሰሳት ዓፍየት፣ መዳሊት ሐርስ ምን ጽባብሕ እግል ልግበእ፣ ሰናዱቅ ወሳከት መታብዐት እግል ትግበእሉ ወእግል ልትወሰክ፣ እት መዲነት ስነይ ህዬ እግል ሐረከት አጋር ወመካይን መሻክል ለሰብብ ሸዋርዕ እግል ልስኔ ለልብል አራእ ወፊናታት ሓለፈው። እት ሙዲርየት ዐዲ ቀይሕ ማዕያ ለአሳሰ ነዳፈት ድዋር እግል ትሰርገል እብ አሳስ ለፈግረ ስታት ሽቁል 26 ዐዶታት እዳረት ደዋይሕ ሳፊራ፣ ሲቢሮሳ፣ ጋርባናባ ወካሪቦሳ ለበርናምጅ እብ ካምል ሰርገለያሆም። እተ ለገአት መናሰበት መመቅረሐ ሽቁል ሙዲርየት ዐዲ ቀይሕ አሰይድ ኪሮስ ገብረማርያም፣ ነዳፈት ብሕተ ወድዋር ምህም ሽሩጥ ናይ ዓፍየት ሙጅተማዕ ክምሰልቱ ዲብ ሸርሕ፣ እግለ በርናምጅ እብ ከማል ለሰርገለያሁ ዐዶታት ሐቆ ለሐመደ ደጉስ እግል ኢልትርኤ ስካን መታብዐቶም እግል ለአዚዶ ትፋና። ወኪል ዓፍየት ሸዕብ እተ ሙዲርየት አሰይድ ተመስገን መልአከ እብ ተረቱ፣ እብ ነዳፈት ድዋር 80 ምን ምእት ምነ ለልዐደ ሕማማት እግል ዳፍዖት ሰበት ልትቀደር፣ ታርፍ ለህለ እዳራት ደዋይሕ ዐዶታት እግል ለዐረ ትላከ። ስካን እብ ተረቶም አተላላይ ናይለ ስርጉል ለህለ ካድም እግል አከዶት እብ መትሰባል ክምሰል ከድሞ አከደው። ሓይሳም መተቅብለትና ዲብ አክባር ካርጅ እግል ንትዓዴ። ረኢስ ግብለት ኩርያ ሙን ጃይኢን መሻክል ሽብህ ጀዚረት ኩርያ እግል ልትሀወን እብ መትሐሳር ክምሰል ከድም ሸርሐ። ረኢስ ኡ ጃይኢን እት ዮም 2 ጃንዋሪ እግል ዔማት አክባር ዐዱ እተ ለሀበዩ ሸርሕ፣ ቀድየት ሽብህ ጀዚረት ኩርያ እግል ክልኢትን ኮርያ ሌጠ እንዴ ኢገብእ፣ እግለ መንጠቀት ተእሲር ዋዲ ክምሰል ሀላ ዲብ ሸርሕ፣ እብ ገበይ ሰላም ሐል እግል ልትረከብ ክምሰል ወጅብ አፍሀመ። ግብለት ኩርያ እትለ ሐዳስ መባደረት ዲፕሎማስየት ግብለት ኩርያ ለከስስ ለሀበቱ በሊስ አስክ እለ አለቡ። መሻክል ሽብህ ጀዚረት ኩርያ እግል ለአክትም ቀደም እለ ለገብአ ጀርቤታት ለልትዘከር ፍገሪት ክምሰል ኢትረከበት ምኑ ተቃሪር ለሐብሮ። መትአታታይ አሜሪካ እግል ቀድየት ሽብህ ጀዚረት ኩርያ ለሐምርጉ ክምሰል ጸንሐመ ለተቃሪር እብ ተውሳክ ለአፍህሞ። እት ሰነት 2018 እት ፍንገ ቅብለት ኩርያ ወአሜሪካ ለአንበተ ህድግ ዲፕሎማስየት ብዙሕ እንዴ ኢልሄርር ክምሰል ተሀና ልትዘከር። ሩስያ ምስል ዩክሬን እተ ለለአትሓድድ አድዋራት እግል መትላማድ ፋረት ለዐለ ዝያድ 10,000 ጄሽ እተ ለሐልፈ ሰነበት ክምሰል አፍገረቱ አትአመረት። ለጄሽ መቅደረት ድፋዕ ሩስያ እግል ወቀሎት ወመስኩበታ እግል አድመኖት እግል ዎሮት ወርሕ ለአተላላ መትላማድ ሐቆ ለወዳ እተ ሳብት መዐስከራቱ ክምሰል አቅበለ ውዛረት ድፋዕ ሩስያ ሐበረት። ሩስያ ጄሻ እት ሕዱዳ እግል ልትሐረክ ሐቅ ስያደተ ክምሰልቱ ዲብ ትሸርሕ፣ አትሐዛ ምን ገብእ እግል ሕድ ለሸብህ ሀደፍ እግል ለአቅብል ክምሰል ቀድር ሸርሕ ሀበት። ሩስያ ምን ሕልፍ ቅብለት አትላንቲክ ኔቶ እግል ትምጸእ ለትቀድር ጻብኢት እግል ትዳፍዕ ጄሻ እት መትደጋግ ክምሰል ሀለ ዲብ ተሐብር ጻንሐት ተ። ኔቶ እት ምፍጋር ጸሓይ ኤውሮጳ ወድዩ ለሀላ ተሐሩካት ዐስከርየት መቅደረተ ዐስከርየት እግል ለአደቅብ ክምሰል ጀብረያ ሩስያ ትሸርሕ። ቻይና ወካዛኪስታን ዕላቀተን እት መጃላት ዲፕሎማስየት ወእቅትሳድ እግል አደቀቦት ክምሰል ከድመ ሸርሐያ። እሊ ለተሐበረ ሜርሐት ክልኢተን ለድወል ዮም 3 ጃንዋሪ እተ ለሐልፈ ዕልብ 30 ሰነት ተአሰሶት ዕላቀት ዲፕሎማስየት ቱ። ቻይና ወካዛኪስታን እትሊ ናይ 30 ሰነት ዕላቀት እት አደቀቦት ኩሉ መጃላት ዕላቀት ሰኒ ክምሰል ሄረረያ ወእግል አደቀቦቱ ጅህደን ክምሰል ለአተርዳ ክልኢቶም ለሜርሐት ሸርሐው። እተ መናሰበት ቻይና እግል ካዛኪስታን ለትወድዩ እት ጠወሮት እቅትሳድ ወዳፍዖት ገሽለት ቫይረስ ኮሮና ለረከዘ ሰዳይት ክምሰል ተአዘይድ አፍሀመት። ካዛኪስታን እብ ተረታ መባደረት ማዕጸይት ወገበይ እግል ልትዓወት እብ መትሐሳር ክምሰል ትከድም አትአመረት። ሓይሳም ወሓይሳት መተቅብለትና ናይ እላ ሰዓት ለአኽባር ዲብላ ትማም ህሌና። አርእስ አኽባር ድግማን። እት ኤርትርያ ለመርከዞም ዲፕሎማሲይን እግል ሸዐብ ወሕኩመት ኤርትርያ ናይ ሰብር ለሀበኩም ልእኮታት ለሓልፎ ሀለው። ዮም እት መራክዝ መርመራ አቅሊም ምግብ እበ ለገብአ መርመራ 14 መዋጥን ቫይረስ ኮሮና ረክበዮም። መሽሮዕ ተዋብ ሐ ሐሊብ ድባርዋ ለተአትናይት ፍገሪት ትትረከብ ምኑ ህሌት። ረኢስ ግብለት ኩርያ መሻክል ሽብህ ጀዚረት ኩርያ እግል ልትሀወን ክምሰል ከድም ሸርሐ። ሩስያ ምን ሕዱድ ዩክሬን ዝያድ 10,000 ዐሳክረ አፍገረት። ቻይና ወካዛኪስታን ዕላቀተን እት ለትፈናተ መጃላት ክምሰል ለአደቅባ አከደያ። ደሐን ሜው።